ܡܠܒܫܢܗ ܩܐܠܟܝ. ܟܐ ܝܠܗ ܐܢܝ؟ ܒܢܬ̈ܐ. ܗܠܐ ܐܬܐ ܠܟܝ. ܡܘ ܝܬܘܢ ܥܒܕܐ؟ ܠܒܫܐ ܐܢܝ ܓܘܠ̈ܐ ܩܪܩܘܙܐ ܓܢܢ. ܐܝܟܐ ܝܬܘܢ ܚܫܐ؟ ܕܐܙܚ ܚܕ ܕܘܟܬܐ ܐܝܬܢ ܝܠ̈ܐ ܙܥܘܪ̈ܐ، ܐܢܫ̈ܐ ܓܘܪ̈ܐ، ܚܕܟܡܐ ܠܐ ܫܡܥܝ، ܐܙܚ ܥܒܕܚ ܚܕ ܚܘܪܙܐ ܡܚܡܠܚ ܠܗܘܢ. ܟܡܐ ܣܘܕܢܬܐ. ܥܕܢܐ ܕܡܘܠܕܐ ܕܡܪܢ ܝܠܗ، ܐܡܪܢ ܐܙܚ ܥܒܕܚ ܠܗܘܢ ܚܕ ܚܘܪܙܐ ܙܐ. ܐܬܝܢ ܡܢܘܟܘܢ؟ ܐܝܬܠܢ ܐܚܪܢܐ ܡܢ ܕܐܢܝ ܓܘܠ̈ܐ. ܪܒܐ، ܐܝܢܐ ܪܒܐ ܫܘܠܐ ܫܦܝܪܐ ܝܬܘܢ ܥܒܕܐ. ܡܚܙܘܝܐ ܝܬܘܢ ܦܘܠܚܢܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܡܢ ܐܢܫ̈ܐ ܩܕܡܬܐ. ܐܒܘܢ ܘܫܡܝܢܐ ܐܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܝܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܚܝܒܝܢ. ܠܐ ܬܥܠܢ ܢܣܝܢܐ، ܐܠܐ ܦܨܠ ܡܢ ܒܝܫܐ، ܡܛܠ ܕܝܠܟ ܡܠܟܘܬܟ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܠܘܟܘܢ ܠܚܘܪܙܐ ܚܕܬܐ ܕܐܣܝܟܐ TV ܠܫܢܐ ܕܝܡܐ، ܠܫܢܐ ܐܬܘܪܝܐ. ܘܐܕܝܘܡ ܒܬ ܝܠܦܚ ܕܐܟܝ ܡܪܢ ܝܫܘܥ ܡܫܝܚܐ ܝܠܗ ܡܫܒܚܢܐ. ܘܗܘ ܪܒܐ ܡܢܕܝܢ̈ܐ ܫܦܝܪ̈ܐ ܝܗܒܠ ܓܘ ܚܝܘܬܢ. ܐܝܢܐ ܬܝܡܘܢ ܚܙܚ ܒܢܬ̈ܐ ܡܘ ܒܐܡܪܝ. ܡܘܕܝ ܐܚܬܘܢ ܒܢܬ̈ܐ ܒܣܦܪܐ ܝܬܘܢ ܩܕ ܥܒܕܝܬܘܢ ܚܕ ܡܢܕܝ ܫܦܝܪܐ ܩܐ ܐܚܪܢܐ ܐܕܝܘܡ؟ ܐܝܟ ܕܚܙܐ ܠܟܝ، ܥܕܢܐ ܐܬܐ ܠܟܝ ܐܡܪܚ ܡܘ ܝܬܘܢ ܥܒܕܐ ܒܢܬ̈ܐ، ܓܪܘܒܚ ܗܘܐ ܩܕ ܠܒܫܚ ܗܘܐ ܓܘܠ̈ܐ ܩܕ ܐܙܠܚ ܥܒܕܚ ܗܘܐ ܗܘ ܚܘܪܙܐ. ܩܐ ܕܐܢܝ ܝܠ̈ܐ ܘܒܢܬ̈ܐ ܘܐܢܫ̈ܐ ܓܘܪ̈ܐ ܕܠܐ ܫܡܥܝ. ܩܡ ܥܐܕܐ ܐܬܐ ܩܕ ܚܕܝ ܕܐܢܝ ܝܘܡܢ̈ܐ ܕܥܐܕܐ. ܘܐܚܢܢ ܗܡܫܐ ܣܦܪܚ ܡܢܕܝ ܫܦܝܪܐ ܩܕ ܗܘܐ ܓܘ ܚܝܘܬܢ. ܣܒܒ ܝܕܥܚ ܗܘ ܡܢܕܝ ܒܗܘܐ. ܣܒܒ ܝܕܥܚ ܡܪܢ ܝܫܘܥ ܡܫܝܚܐ ܝܠܗ ܡܫܒܚܢܐ. ܘܗܡܫܐ ܦܠܚ ܦܘܠܚܢ̈ܐ ܡܥܓܒܢ̈ܐ ܓܘ ܚܝܘܬܢ. ܓܘ ܟܬܒܐ ܩܕܝܫܐ ܒܬ ܚܙܚ ܚܕܟܡܐ ܩܨܬ̈ܐ. ܣܒܒ ܟܬܒܐ ܩܕܝܫܐ ܝܠܗ ܚܕ ܟܬܒܐ ܪܒܐ ܡܥܓܒܢܐ. ܘܓܘܗ ܐܝܬܢ ܩܨܬ̈ܐ ܪܒܐ ܫܦܝܪ̈ܐ. ܚܕ ܡܢܗ ܝܠܗ ܕܡܪܢ ܝܫܘܥ ܡܫܝܚܐ ܡܘܕܝ ܡܢܕܝܢ̈ܐ ܫܦܝܪ̈ܐ ܥܒܕܐ ܝܠܗ ܩܐ ܚܕ ܐܢܫܐ ܕܝܠܗ ܟܪܐ. ܐܕܝܘܡ ܓܘ ܟܬܒܐ ܩܕܝܫܐ ܒܚܙܚ ܕܐܟܝ ܡܪܢ ܝܫܘܥ ܡܫܝܚܐ ܝܠܗ ܡܫܒܚܢܐ. ܘܡܘܕܝ ܡܢܕܝܢ̈ܐ ܫܦܝܪ̈ܐ ܥܒܕܐ ܝܠܗ ܩܐ ܚܕ ܐܢܫܐ ܕܝܗܘܐ ܟܪܐ ܘܠܐ ܫܡܥ ܗܘܐ ܓܘ ܟܬܒܐ ܩܕܝܫܐ. ܐܝܢܐ ܩܕܡ ܕܐܙܠܚ ܩܪܚ ܓܘ ܕܐܢܝ ܩܨܬ̈ܐ، ܬܝܡܘܢ ܒܢܬ̈ܐ ܨܠܡܢܚ، ܐܚܢܢ ܝܘܚ ܗܘܐ ܟܪ̈ܐ، ܠܐ ܡܨܚ ܫܡܥܚ. ܘܓܪܒܚ ܗܡܙܡܚ ܡܢ ܥܘܕܠܐ، ܒܠܐ ܡܦܠܚܬܐ ܕܚܒܪ̈ܢܐ. ܚܙܚ ܡܨܝܬܘܢ؟ ܝܥܢܝ ܠܐ ܗܡܙܡܚ، ܠܐ ܐܡܪܚ ܗܝܟ ܚܒܪܐ؟ ܒܣ ܡܦܠܚܝܬܘܢ ܣܦܬܘܟܘܢ، ܓܪܒܝܬܘܢ ܩܪܝܬܘܢ ܣܦܬܐ ܕܥܘܕܠܐ. ܚܙܚ ܡܨܝܬܘܢ ܥܒܕܝܬܘܢ ܐܘ ܫܘܠܐ؟ ܟܡܐ ܡܚܟܢܬܐ. ܐܝܐ ܡܚܡܠܢܬܐ ܝܗܘܐ، ܠܐ؟ ܗܕܝܐ ܡܘܪܫ ܠܘܟܘܢ ܐܝܡܢ ܕܝܬܘܢ ܓܪܘܒܐ ܩܪܝܬܘܢ ܣܦܬܐ ܕܥܘܕܠܐ؟ ܕܘܙܘܬܐ ܪܒܐ ܙܚܡܬ ܝܢ ܗܘܐ ܦܪܡܘܝܐ ܡܘ ܝܗܘܐ ܒܐܡܪܐ، ܠܐ. ܓܪܘܒܐ ܝܢ ܗܘܐ ܒܣ ܚܙܢ ܗܘܐ ܣܦܬܐ ܡܘ ܝܗܘܐ ܒܐܡܪܐ، ܐܝܢܐ ܒܚܫܒܬܝ ܓܪܓ ܕܘܠܗ ܡܪܝܬܐ. ܐܘܦ ܐܢܐ ܩܐܠܝ ܚܕܟܡܐ ܟܠܫܢܬܐ ܝܗܘܐ ܣܒܒ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܣܢܩܢ ܩܪܝܢ ܣܦܬܐ ܕܗܝܟ ܚܕ. ܓܪܓ ܡܨܝܐ ܐܘܦ ܐܢܐ ܦܪܡܝܢ ܡܘ ܝܬ ܗܘܐ ܒܐܡܪܝ. ܬܝܡܘܢ ܚܙܚ. ܐܢܬ ܐܡܪܐ ܝܬ ܡܪܝܬܐ؟ ܬܝܡܘܢ ܝܠ̈ܐ ܒܢܬ̈ܐ ܚܙܚ ܢܘܪܐ ܩܡܘ ܝܗܘܐ ܡܪܝܬܐ. ܢܘܪܐ ܡܘ ܝܬ ܗܘܐ ܒܐܡܪܐ ܩܐܠܗ؟ ܐܢܐ ܐܡܪܝ ܩܐܠܗ ܐܢܐ ܒܥܝܢ ܛܘܪܫܝ. ܐܢܐ ܚܫܒ ܠܝ ܐܡܪܚ ܫܘܪܬܝ ܕܘܠܗ ܡܪܥܝܐ. ܐܢܐ ܠܐ، ܛܘܪܫܝ. ܚܫܒ ܠܝ ܐܡܪܚ ܫܘܪܬܝ ܕܘܠܗ ܡܪܥܝܐ. ܓܪܓ ܦܝܫ ܠܗ ܒܚܫܝ ܘܐܢܐ ܠܐ ܥܒܕܐ ܒܣܡܪܐ. ܙܐ ܝܗܘܐ ܡܚܝܟܢܬܐ ܕܐܟܝ ܝܬܘܢ ܥܒܕܘ. ܐܝܢܐ ܬܝܡܘܢ ܒܢܬ̈ܐ ܨܠܡܢܚ ܡܢ ܡܓܕ ܝܘܚ ܗܘܐ ܟܪ̈ܐ. ܡܘ ܝܬܘܢ ܚܫܒܐ، ܡܘ ܒܣܢܩܚ ܗܘܐ ܝܢ ܡܢ ܡܘܕܝ ܡܚܢܝܚ ܗܘܐ ܩܕ ܫܡܥܚ ܗܘܐ؟ ܐܢܐ ܡܚܢܝܢ ܗܘܐ ܡܢ ܐܝܓܗ ܕܚܒܪ̈ܝܬܝ ܐܢܫ̈ܐ ܕܝܕܥܢ ܗܘܐ ܗܡܙܡܝ، ܩܕ ܦܪܡܝܢ ܡܘ ܝܢܐ ܗܡܙܘܡܐ، ܡܘ ܝܢܐ ܐܡܪܝ، ܪܒܐ ܡܚܢܝܢ ܗܘܐ ܡܢ ܕܐܘܐ ܡܢܕܝ. ܡܚܢܚ ܗܘܐ ܡܢ ܫܡܥܬܐ ܕܡܪܨܠܘܝܬ̈ܐ، ܙܡܪ̈ܝܬܐ، ܝܥܢܝ ܐܢ ܙܡܪ̈ܝܬܐ ܕܒܥܝܚ ܠܗܘܢ، ܝܥܢܝ ܐܢ ܨܠܘܝܬ̈ܐ ܕܡܚܒܚ ܠܗܘܢ، ܕܫܡܥܚ ܠܗܘܢ ܓܘ ܪܙܐ، ܐܢܝ ܟܠܗ ܚܪܬܐ ܠܐ ܫܡܥܚ ܗܘܐ ܠܗܘܢ. ܕܘܙ ܝܬܘܢ، ܐܘܦ ܐܢܐ ܡܚܢܝܢ ܗܘܐ ܡܢ ܗܕܟܐ ܡܢܕܝܢ̈ܐ. ܒܣ ܝܕܥܝܬܘܢ ܓܘ ܩܨܬܐ ܕܐܕܝܘܡ، ܓܘ ܟܬܒܐ ܩܕܝܫܐ ܠܐ ܝܠܗ ܒܐܡܪܢ ܐܢ ܐܘܐ ܐܢܫܐ ܕܝܗܘܐ ܟܪܐ ܡܢ ܒܪܝܬܐ ܝܗܘܐ ܗܘܝܐ ܟܪܐ ܝܢ ܚܪܬܐ ܗܘܝ ܗܘܐ ܠܗ. ܠܐ ܝܘܚ ܒܝܕܥܝܐ ܒܕܐܘܐ ܡܢܕܝ. ܐܝܢܐ ܗܘ ܡܢܕܝ ܕܝܕܥܚ ܠܗ ܩܕ ܐܝܡܢ ܕܐܢ ܗܘܝ ܗܘܐ ܗܘܝܐ ܟܪܐ ܓܘ، ܐܡܪܚ، ܒܬܪ ܒܪܝܬܐ ܓܘ ܓܪܘܣܬܐ، ܐܢܐ ܝܕܥܢ ܩܕ ܐܘܢ ܝܗܘܐ ܡܘܚܢܝܐ ܡܢ ܕܐܢܝ ܡܢܕܝܢ̈ܐ ܕܐܚܢܢ ܡܚܢܝܚ ܗܘܐ ܡܢܝܗܝ. ܐܝܢܐ ܝܕܥܝܬܘܢ ܪܒܐ ܐܢܫ̈ܐ ܟܐ ܓܫܩܝ ܗܘܘ ܒܝܗ ܘܗܝܪܝ ܗܘܘ ܠܗ. ܒܣ ܬܝܡܘܢ ܚܙܚ ܡܘܕܝ ܝܠܗ ܗܘܝܐ ܐܝܡܢ ܕܐܘܢ ܒܬܦܩܐ ܝܠܗ ܒܡܪܢ ܝܫܘܥ. ܬܝܡܘܢ ܩܪܚ. ܗܕܝܐ ܒܬ ܩܪܝܢܘܟܘܢ ܡܢ ܩܦܠܐܘܢ ܕܡܪܩܘܣ 7، ܡܢ ܓܪܓܐ ܕ31 ܗܠ 32. ܝܫܘܥ ܒܣܘܡܐ ܟܪܐ ܘܠܠܐ. ܦܠܝܛ ܠܗ ܝܫܘܥ ܡܢ ܬܚܘܡܐ ܕܨܘܪ ܘܕܨܝܕܘܢ، ܘܐܬܐ ܠܗ ܠܓܒܐ ܕܝܡܐ ܕܓܠܝܠܐ، ܘܥܒܝܪܗ ܓܘ ܥܣܪܐ ܕܡܕܝܢܬ̈ܐ. ܘܡܘܬܒ ܠܗܘܢ ܠܟܣܠܗ ܚܕ ܕܝܗܘܐ ܚܪܫܐ ܘܦܠܬܐ، ܘܛܠܒ ܠܗܘܢ ܡܢܗ ܕܡܬܒ ܗܘܐ ܗܘ ܥܠܗ ܐܝܕܗ. ܝܠܗ ܡܒܝܘܢܐ ܩܕ ܚܒܪܐ ܕܗܘ ܐܢܫܐ ܟܪܐ، ܐܝܬ ܗܘܐ ܠܗ ܚܕ ܪܓܫܬܐ ܒܪܓܫܐ ܗܘܐ ܩܕ ܚܕ ܡܢܕܝ ܨܦܝܝ ܒܬ ܩܘܡ. ܝܥܢܝ ܚܕ ܡܢܕܝ ܨܦܝܝ ܒܬ ܗܘܐ ܒܬܪ ܕܥܒܪܬܐ ܕܡܫܝܚܐ. ܡܢ ܣܒܒ ܝܕܥ ܩܕ ܡܫܝܚܐ ܝܠܗ ܡܥܓܒܢܐ. ܗܪ ܝܠܗ ܗܕܟܐ، ܕܘܙ ܝܬ ܢܘܪܐ. ܚܒܪܐ ܒܣܦܪܐ ܝܗܘܐ ܚܕ ܡܢܕܝ ܕܗܘܐ ܨܦܝܝ. ܘܒܛܠܒܐ ܝܗܘܐ، ܐܠܐ ܦܪܦܘܠܐ ܝܗܘܐ ܡܢ ܡܪܢ ܝܫܘܥ ܡܫܝܚܐ ܩܕ ܒܣܡ ܗܘܐ ܠܗ ܩܐ ܚܒܪܗ ܕܝܗܘܐ ܟܪܐ. ܐܝܢܐ ܐܘܐ ܣܗܡܐ ܕܗܕܝܐ ܩܪܚ ܠܗ ܡܢ ܩܨܬܢ ܝܠܗ ܚܕܟܡܐ ܩܪܝܒܝܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܬܟܪܚ ܩܕ ܡܪܢ ܝܫܘܥ ܡܫܝܚܐ ܗܡܫܐ ܓܘ ܚܝܘܬܢ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܒܣܡ ܠܢ. ܚܕ ܚܕ ܓܗܐ ܝܐܡܪ ܒܚܒܪ̈ܢܐ ܘܝܒܣܡ ܠܗ ܩܐ ܚܕ ܦܪܨܘܦܐ، ܘܚܕ ܚܕ ܓܗܐ ܝܡܦܠܚ ܐܘܪ̈ܚܬܐ ܦܪ̈ܝܫܐ ܩܕ ܒܣܡ ܠܗ. ܬܝܡܘܢ ܚܙܚ ܕܐܟܝ. ܗܕܝܐ ܒܬ ܡܟܡܠܢ ܩܐܠܘܟܘܢ ܡܢ ܡܪܩܘܣ ܩܦܠܐܘܢ 7 ܓܪܓܐ 33، 34. ܘܦܘܠܛ ܠܗ ܠܒܕܪ ܡܢ ܟܢܫܐ ܒܢܘܫܗ. ܡܘܬܒ ܠܗ ܨܒܥܬܗ ܒܢܬܝܬ̈ܗ ܘܥܪܩ ܠܗ ܘܕܒܩ ܠܗ ܒܠܫܢܗ. ܘܚܪܗ ܒܫܡܝܐ ܬܘܢܚ ܠܗ ܘܐܡܝܪܗ: ܐܬܦܬܚ. ܝܥܢܝ ܡܪܢ ܥܪܩ ܠܗ ܠܐܝܕܬ̈ܗ ܘܡܘܬܒ ܠܗ ܢܬܝܬ̈ܐ ܕܐܘܐ ܐܢܫܐ، ܦܬܚ ܠܗܘܢ ܢܬܝܬ̈ܐ. ܗܪ ܝܠܗ. ܚܕ ܡܢܕܝ ܦܪܝܫܐ ܝܠܗ ܐܘܐ، ܗܝܟ ܠܐ ܝܘܢ ܫܡܝܥܬܐ ܒܝܗ. ܝܥܢܝ ܡܓܕ ܚܕ ܡܢܕܝ ܦܪܝܫܐ ܝܠܗ ܐܘܐ ܡܪܢ ܥܒܝܕܐ ܠܗ. ܐܘܦ ܐܢܐ ܠܐ ܝܘܢ ܒܚܫܒܐ ܒܡܚܒܢ ܩܕ ܚܕ ܡܬܝ ܠܗ ܨܒܥܐ ܓܘ ܢܬܝܬܝ، ܣܒܒ ܠܐ ܝܘܢ ܒܝܕܥܝܐ ܕܐܟܝ ܒܪܫܢ. ܐܝܢܐ ܗܕܝܐ ܕܐܟܝ ܐܢ ܩܐ ܛܘܦܣܐ ܚܕ ܡܢܢ ܠܐ ܗܘܐ ܒܫܡܥܐ ܘܗܘܐ ܟܪܐ، ܫܒܩܚ ܗܘܐ ܩܕ ܡܪܢ ܝܫܘܥ ܡܫܝܚܐ ܒܣܡ ܗܘܐ ܠܢ؟ ܗܐ، ܗܠܒܬ ܐܢܐ ܐܢ ܝܕܥܢ ܡܪܢ ܝܫܘܥ ܡܫܝܚܐ ܡܬܝ ܠܗ ܨܒܥܐ ܓܘ ܢܬܝ، ܣܒܒ ܝܕܥܢ ܒܣܡ ܠܝ، ܗܠܒܬ ܩܒܠܢ. ܐܘܦ ܐܢܐ ܒܩܒܠܢ ܗܘ ܡܢܕܝ. ܒܣ ܐܚܢܢ ܠܐ ܝܕܥܚ ܩܡܘ ܡܪܢ ܝܫܘܥ ܡܫܝܚܐ ܩܡ ܒܣܡ ܠܗ ܩܐ ܕܐܘܐ ܐܢܫܐ ܒܕܐܝܐ ܐܘܪܚܐ. ܚܕܟܡܐ ܝܐܡܪܝ ܩܕ ܡܪܢ ܝܫܘܥ ܡܫܝܚܐ ܝܗܘܐ ܒܕܐܝܐ ܐܘܪܚܐ ܗܡܙܘܡܐ ܡܢ ܕܗܘ ܐܢܫܐ ܩܕ ܗܘ ܐܢܫܐ ܦܪܡܝ ܗܘܐ ܠܗ. ܣܒܒ ܒܪܢܫܐ ܕܠܐ ܡܨܐ ܗܡܙܡ ܟܐ ܡܦܠܚ ܨܒܥܬ̈ܐ ܘܐܝܕܬ̈ܐ ܩܕ ܡܦܪܡ ܩܐ ܕܗܘ ܐܚܪܢܐ. ܬܝܡܘܢ ܒܢܬ̈ܐ ܓܪܒܚ ܐܘܦ ܐܚܢܢ ܕܐܟܝ ܚܙܚ ܐܢ ܝܠܦܚ ܗܘܐ ܠܗ ܐܝܐ ܐܘܪܚܐ. ܡܨܚ ܐܡܪܚ ܩܐ ܛܘܦܣܐ ܡܪܢ ܝܫܘܥ ܡܫܝܚܐ ܝܠܗ ܡܫܒܚܢܐ؟ ܐܢ ܡܦܠܚܚ ܨܒܥܬܢ ܠܐ ܡܦܠܚܚ ܚܒܪ̈ܢܢ؟ ܬܝܡܘܢ ܓܪܒܚ. ܗܕܝܐ ܝܕܥܝܬܘܢ ܕܐܟܝ ܗܘܝܐ؟ ܡܪܢ ܝܫܘܥ ܡܫܝܚܐ ܝܠܗ ܡܫܒܚܢܐ. ܠܐ؟ ܒܥܝܬ ܓܪܒܬ ܡܢܕܪܫ؟ ܝܠܗ ܒܘܫ ܗܣܢܝ ܚܕܟܡܐ؟ ܡܨܝܬܘܢ ܐܡܪܝܬܘܢ ܝܫܘܥ ܝܠܗ ܡܫܒܚܢܐ. ܝܠܗ ܡܫܒܚܢܐ. ܗܕܟܐ ܗܣܢܝ. ܝܫܘܥ ܝܠܗ ܡܫܒܚܢܐ. ܝܠܗ ܗܣܢܝ. ܪܒܐ ܗܣܢܝ ܝܠܗ. ܗܕܝܐ ܪܒܐ ܨܦܝܝ ܥܒܕ ܠܘܟܘܢ. ܐܝܢܐ ܬܝܡܘܢ ܩܪܚ ܩܨܬܢ ܕܐܟܝ ܝܠܗ ܡܟܡܘܠܐ ܐܚܪܢܐ. ܗܕܝܐ ܒܬ ܡܟܡܠܢܘܟܘܢ ܗܪ ܒܕܗܘ ܩܦܠܐܘܢ ܕܡܪܩܘܣ 7 ܡܢ ܓܪܓܐ 35 ܠ37. ܒܗܝ ܥܕܢܐ ܦܬܚ ܠܗܘܢ ܢܬܝܬ̈ܗ ܘܦܝܫ ܠܗ ܫܪܝܐ ܠܫܢܗ ܘܗܘܡܙܡ ܠܗ ܒܨܦܝܘܬܐ. ܘܦܩܝܕ ܠܗ ܝܫܘܥ ܠܐܢܫ̈ܐ ܕܠܐ ܡܕܥܝ ܠܐܘܦ ܚܕ ܒܘܬ ܕܐܗܐ. ܐܝܢܐ ܟܡܐ ܕܗܘ ܦܩܝܕ ܠܗ ܐܠܗܘܢ، ܐܢܝ ܒܘܫ ܙܘܕܐ ܡܚܒܪܝ ܗܘܘ. ܪܒܐ ܙܘܕܐ ܥܓܒܝ ܗܘܘ ܒܐܡܪܐ: ܟܠ ܡܢܕܝ ܛܒܐ ܒܥܒܕܐ ܝܠܗ، ܚܪ̈ܫܐ ܡܥܒܘܕܐ ܝܠܗ ܕܫܡܥܝ ܘܠܥܠ̈ܐ ܕܗܡܙܡܝ. ܐܡܝܢ. ܐܡܝܢ. ܝܕܥܝܬܘܢ ܒܢܬ̈ܐ، ܡܪܢ ܝܫܘܥ ܡܫܝܚܐ ܝܠܗ ܡܥܓܒܢܐ. ܘܗܡܫܐ ܐܚܢܢ ܣܦܪܚ ܡܢܗ ܡܢܕܝܢ̈ܐ ܫܦܝܪ̈ܐ. ܣܒܒ ܐܘܢ ܡܘܕܝ ܒܥܝ ܠܢ ܝܥܒܕ ܠܢ ܗܡܫܐ ܡܢܕܝ ܣܘܕܢܐ ܓܘ ܚܝܘܬܢ. ܝܠܐ ܒܢܬ̈ܐ، ܗܕܝܐ ܐܕܝܘܡ ܡܛܐ ܠܢ ܥܕܢܐ ܕܓܪܒܬܐ. ܐܕܝܘܡ ܒܬ ܓܪܒܚ ܒܥܒܕܚ ܚܕ ܡܢܕܝ ܡܘܣܝܩܐ. ܡܘܣܝܩܐ؟ ܝܐ، ܚܕ ܡܢܕܝ ܩܕ ܥܒܕ ܩܠܐ ܣܘܕܢܐ ܫܦܝܪܐ. ܠܝܬ ܠܢ ܚܕ ܡܢܕܝ ܕܥܒܕܚ ܒܝܗ ܡܘܣܝܩܐ. ܗܕܝܐ ܒܬ ܓܪܒܚ ܒܥܒܕܚ ܠܗ. ܚܘ ܠܐ ܒܥܝܬ ܙܡܪܬ ܕܗܘ ܩܠܟ ܒܣܝܡܐ؟ ܙܡܪܢ؟ ܠܐ، ܠܐ ܝܠܗ ܙܡܪܬܐ ܐܝܢܐ ܗܕܝܐ ܒܬ ܓܪܒ ܡܚܙܝܢܘܟܘܢ ܡܘ ܒܥܒܕܚ. ܐܝܬܠܢ ܟܡܟܐ. ܚܙܝܬܘܢ؟ ܟܡܟܐ ܕܐܟܠܐ ܝܠܗ، ܟܠܢ ܐܝܬܠܢ ܓܘ ܒܬܘ̈ܬܢ. ܒܨܪܚ ܠܗ ܒܕܐܘܐ ܓܕܐ ܕܣܩܘܪܐ. ܒܢܬ̈ܐ ܐܢܝ ܗܘܙܪܝ ܠܝ ܩܐܠܘܟܘܢ، ܐܚܟܝ ܩܕ ܡܚܙܢ ܩܐ ܝܠ̈ܐ ܙܥܘܪ̈ܐ، ܐܢ ܒܥܝܬܘܢ ܓܪܒܝܬܘܢ ܠܗ ܓܘ ܒܝܬܐ، ܓܪܒܘܢ ܠܗ، ܪܒܐ ܣܢܝܐ ܝܠܗ. ܩܡ ܨܪܚ ܠܗ. ܐܢܐ ܝܕܥܢ ܒܣ ܗܕܟܐ ܡܨܚ ܥܒܕܚ. ܢܐ، ܫܡܥܝܬܘܢ ܩܠܐ ܣܘܕܢܐ. ܗܕܝܐ ܒܚܙܝܐ ܝܬܘܢ ܒܢܬ̈ܐ، ܩܡ ܨܪܚ ܠܗ. ܡܢ ܦܪܩܬܐ ܕܐܘܐ ܓܕܐ ܡܬܘܢ ܠܗ ܠܢܬܝܬܘܟܘܢ ܘܓܪܒܘܢ ܡܚܝܡܘܢ ܠܕܐܘܐ ܡܝܙ. ܚܙܝ ܡܘܕܝ ܩܠܐ ܣܘܕܢܐ ܒܫܡܥܝܬܘܢ. ܝܠܐ ܒܢܬ̈ܐ، ܓܪܒܘܢ ܥܒܘܕܘܢ ܠܗ ܓܘ ܒܝܬܐ ܩܕ ܚܙܝܬܘܢ ܡܘܕܝ ܩܠܐ ܣܘܕܢܐ ܝܠܗ ܝܐ. ܟܡܐ ܣܘܕܢܬܐ. ܫܡܥܝܬܘܢ؟ ܗܪ ܢܩܘܫܐ، ܠܐ؟ ܗܐ. ܐܬܡܓܙ. ܫܡܥ ܠܘܟܘܢ؟ ܗܪ ܩܠܐ ܕܢܩܘܫܐ، ܙܝܓܐ ܕܥܘܡܪܐ. ܚܙܝܡܘܢ ܝܠܐ ܒܢܬ̈ܐ، ܒܬܪ ܓܪܒܝܬܘܢ ܠܗ ܓܘ ܒܝܬܐ ܫܡܥܝܬܘܢ. ܐܝܐ ܝܠܗ ܡܕܟܘܪܐ ܡܢ ܕܗܘ ܡܢܕܝ ܕܐܕܝܘܡ ܬܠܝܦ ܠܢ ܕܩܡ ܩܪܚ ܠܗ ܓܘ ܟܬܒܐ ܩܕܝܫܐ. ܐܝܓܗ ܕܡܪܢ ܥܪܩ ܠܗ ܠܐܝܕܬ̈ܗ ܡܘܬܝ ܠܗ ܠܢܬܝܬ̈ܐ ܕܗܘ ܐܢܫܐ ܕܝܗܘܐ ܟܪܐ. ܟܠ ܚܫܒ ܠܗܘܢ ܐܘܐ ܚܕ ܡܢܕܝ، ܝܥܢܝ ܡܘ ܝܠܗ ܥܒܕܐ ܡܪܢ. ܐܝܢܐ ܝܗܘܐ ܚܕ ܡܢܕܝ ܪܒܐ ܡܥܓܒܢܐ ܣܒܒ ܗܘ ܐܢܫܐ ܟܪܐ ܫܘܪܐ ܠܗ ܒܫܡܥܐ. ܝܠܗ ܝܥܢܝ ܚܕ ܡܢܕܝ ܪܒܐ ܣܘܕܢܐ ܕܡܪܢ ܩܡ ܥܒܕ ܠܗ ܩܐ ܕܝܗ. ܐܘܦܢ ܕܝܗܘܐ ܚܕ ܡܢܕܝ ܟܣ ܐܢܫ̈ܐ ܒܠܟܐ ܡܘ ܝܗܘܐ ܥܒܕܐ، ܐܝܢܐ ܪܒܐ ܡܢܕܝ ܣܘܕܢܐ ܥܒܕ ܠܗ. ܗܐ ܕܘܙ، ܝܥܢܝ ܐܘܦܢ ܕܝܠܗ ܚܕ ܓܗܐ ܚܙܝܬ ܘܪܕܐ، ܚܕ ܕܐܢܐ ܐܢܫܐ ܡܝܠܚ ܘܪܕܐ، ܝܠܗ ܚܕ ܡܢܕܝ ܥܕܬܝ. ܐܝܢܐ ܪܢܓܐ ܪܢܓܐ ܫܦܝܪܐ، ܐܢܫܐ ܐܝܓܗ ܕܚܙܐ ܠܗ ܘܪܕܐ، ܟܐ ܡܚܕܝ ܠܗ ܩܐ ܐܢܫܐ، ܐܝܓܗ ܗܝ ܥܕܢܐ ܬܐ ܒܝܕܥܬ ܡܪܢ ܝܫܘܥ ܡܫܝܚܐ ܟܡܐ ܝܠܗ ܥܓܒܢܐ، ܟܡܐ ܝܠܗ ܡܫܒܚܢܐ، ܝܐ. ܐܘܦ ܐܢܐ ܡܚܒܢ ܘܪܕܐ، ܘܩܐ ܛܘܦܣܐ ܐܢܐ ܩܬܝ ܒܝܬܘܬܝ ܘܚܒܪ̈ܘܬܝ، ܟܐ ܡܕܟܪܝ ܠܝ ܟܡܐ ܡܪܢ ܝܫܘܥ ܡܫܝܚܐ ܝܠܗ ܡܥܓܒܢܐ، ܣܒܒ ܐܢ ܬܟܪܢ ܡܢܕܝܢ̈ܐ ܕܥܒܕܝ ܩܬܝ ܗܡܫܐ، ܘܐܢܐ ܗܡܫܐ ܠܐ ܚܙܢ ܐܘ ܡܢܕܝ. ܐܝܢܐ ܐܝܡܢ ܕܐܬܘܢ ܬܚܡܢܢ ܒܣܗ، ܟܐ ܬܟܪܢ ܟܡܐ ܡܪܢ ܝܫܘܥ ܡܫܝܚܐ ܝܠܗ ܡܥܓܒܢܐ ܩܕ ܡܘܬܒܐ ܠܗ ܓܘ ܚܝܘܬܝ، ܒܝܬܘܬܝ ܘܚܒܪ̈ܢܝ. ܕܘܙ ܝܬܘܢ، ܐܢܐ ܛܘܦܣܐ ܪܒܐ ܫܦܝܪܐ ܝܗܒܠ ܠܘܟܘܢ. ܗܕܟܐ ܝܠܗ ܡܪܢ، ܝܠܗ ܡܥܓܒܢܐ ܘܡܫܒܚܢܐ. ܘܟܐ ܡܝܬܐ ܠܗ ܓܘ ܚܝܘܬܢ، ܟܐ ܡܝܬܐ ܠܗ ܡܢ ܒܘܪ̈ܟܬܐ ܕܝܗܒܠ ܠܢ ܘܡܢ ܟܠ ܡܢܕܝ ܨܦܝܝ ܕܓܘ ܚܝܘܬܐ ܕܐܝܬܠܢ، ܝܠܗ ܡܢ ܡܪܢ. ܐܡܝܢ. ܐܡܝܢ. ܗܕܝܐ ܐܬܐ ܠܗ ܥܕܢܐ ܕܬܪܨܬܐ. ܡܐܟ ܕܚܙܐ ܠܘܟܘܢ ܟܡܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܥܓܒܢܐ، ܩܕ ܗܡܫܐ ܝܠܗ ܓܘ ܚܝܘܬܢ. ܐܕܝܘܡ ܒܬܪܨܚ ܚܕ ܠܘܚܐ ܝܠܗ ܠܘܚܐ ܕܡܚܒܪ̈ܝܬܐ، ܩܕ ܐܝܢ ܡܕܟܪܝ ܠܢ ܩܕ ܟܡܐ ܝܠܗ ܡܪܢ ܝܫܘܥ ܡܫܝܚܐ ܡܥܓܒܢܐ ܘܗܡܫܐ ܗܘܝܪܢ ܝܠܗ ܓܘ ܚܝܘܬܢ. ܡܘܕܝ ܝܘܚ ܣܢܝܩܐ؟ ܣܢܝܩܐ ܝܘܚ ܠܡܩܣܬܐ، ܗܘܝܬܘܢ ܗܫܝܪ ܐܝܓܗ ܕܡܦܠܚܝܬܘܢ ܠܗ. ܣܢܝܩܐ ܝܘܚ ܚܕ كرتون، ܚܕ ܪܘܒܘܢ، ܫܝܢܐ، ܚܕܟܡܐ ܘܪܩܐ ܩܕ ܟܬܒܚ ܐܠܗ ܐܢ ܡܢܕܝܢ̈ܐ ܕܝܠܗ ܗܡܫܐ ܡܪܢ ܗܘܝܐ ܓܘ ܚܝܘܬܢ. ܗܠܒܬ ܩܠܡܐ. ܗܕܝܐ ܒܬ ܣܢܩܢ ܗܝܪܬܐ ܩܕ ܕܦܫܚ ܠܗܘܢ ܡܢܕܝܢ̈ܐ. ܡܨܝܬ ܡܩܪܛܐ ܠܚܕܟܡܐ. ܗܕܝܐ ܡܘܕܝ ܝܘܚ ܥܒܕܐ؟ ܗܕܝܐ ܓܪܒܚ ܡܬܚ ܠܗ ܐܘܐ ܪܘܒܘܢ. ܗܕܟܐ. ܗܕܟܐ. ܡܢ ܕܐܝܐ ܒܠܐ. ܡܢ ܕܐܝܐ ܒܠܐ ܒܘܫ ܒܠܚܡܐ. ܫܝܚ ܠܗ ܠܕܗܘ ܒܠܐ ܐܚܪܢܐ. ܗܠܒܬ ܡܘ ܒܥܒܕܚ ܒܕܐܘܐ ܪܘܒܘܢ؟ ܐܘܐ ܪܘܒܘܢ ܬܘܚ ܠܒܘܠܐ ܗܕܟܐ ܟܠܗ ܐܘܐ ܒܠܐ، ܘܚܪܬܐ ܒܕܥܪܚ ܠܕܗܘ ܒܠܐ ܐܚܪܢܐ، ܗܪ ܗܕܟ ܕܦܫܚ ܠܗ. ܒܣ. ܐܘܟܝ، ܝܠܘ ܒܢܬ̈ܐ، ܡܐܟ ܕܚܙܐ ܠܘܟܘܢ، ܗܕܝܐ ܠܘܚܐ ܕܡܚܒܪܝܬܐ ܩܡ ܦܪܩܚ ܠܗ. ܐܘܟܝ، ܗܕܝܐ ܒܢܬ̈ܐ ܡܘ ܒܥܝܢ ܡܢܘܟܘܢ؟ ܒܥܝܢ ܟܠ ܚܕ ܡܢܘܟܘܢ ܟܬܒܐ ܚܕ ܡܢܕܝ ܩܕ ܕܦܫܚ ܠܗ ܠܕܐܘܐ ܠܘܚܐ ܕܡܚܒܪܝܬܐ. ܡܘܕܝ ܒܥܝܬܘܢ ܟܬܒܝܬܘܢ؟ ܝܥܢܝ ܚܕ ܡܢܕܝ ܣܘܕܢܐ. ܡܢܕܝ ܩܕ ܡܕܟܪܘܟܘܢ ܩܕ ܟܡܐ ܝܠܗ ܡܪܢ ܡܥܓܒܢܐ ܘܒܣܝܡܐ ܓܘ ܚܝܘܬܢ. ܐܘܟܝ. ܐܘܗܐ. ܘܪܕܐ. ܒܢܘܢ̈ܐ ܘܒܢܬ̈ܐ. ܐܘܗܐ. ܒܢܘܢ̈ܐ ܘܒܢܬ̈ܐ. ܥܘܡܪܢܐ. ܣܠܡܬܘܬܐ. ܣܠܡܬܘܬܐ. ܒܝܬܘܬܐ. ܡܕܪܫܝܬܢ. ܡܕܪܫܝܬܢ. ܝܠܘ ܒܢܬ̈ܐ، ܗܕܝܐ ܐܝܐ ܝܠܗ ܠܘܚܐ ܕܡܚܒܪܝܬܐ ܩܡ ܦܪܩܚ ܠܗ. ܒܥܝܢ ܡܢܘܟܘܢ ܟܠܘܟܘܢ ܬܪܨܝܬܘܢ ܡܢ ܕܐܝܐ ܠܘܚܐ ܘܟܬܒܝܬܘܢ ܓܘܗ ܐܢ ܚܒܪ̈ܢܐ ܕܝܢܐ، ܐܢ ܡܢܕܝܢ̈ܐ ܕܝܢܐ ܩܘܘܡܐ ܥܕܬܝ ܓܘ ܚܝܘܬܘܟܘܢ. ܡܐܟ ܕܝܘܚ ܠܐܟܐ ܟܬܒܐ، ܣܠܡܬܘܬܐ، ܒܝܬܘܬܐ، ܚܒܪܘܬܐ، ܐܢܐ ܡܢܕܝܢ̈ܐ ܗܡܫܐ ܡܕܟܪܝ ܠܘܟܘܢ ܩܕ ܡܪܢ ܝܫܘܥ ܡܫܝܚܐ ܟܡܐ ܝܠܗ ܓܘ ܚܝܘܬܘܟܘܢ ܘܟܡܐ ܝܠܗ ܡܥܓܒܢܐ. ܡܛܐ ܠܢ ܚܘܬܡܐ ܕܐܗܐ ܚܘܪܙܐ. ܐܝܢܐ ܩܕܡ ܕܐܙܠܚ، ܬܝܡܘܢ ܓܫܩܚ، ܒܢܬ̈ܐ ܡܘܕܝ ܝܠܦ ܠܘܟܘܢ ܐܚܬܘܢ؟ ܐܢܐ ܐܕܝܘܡ ܝܠܦ ܠܝ ܩܕ ܟܡܐ ܕܗܘܝ ܡܢܕܝܢ̈ܐ ܥܝܕܝ̈ܐ ܓܘ ܚܝܘܬܢ، ܐܝܢܐ ܗܡܫܐ ܐܢܝ ܡܕܟܪܝ ܠܢ ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܡܥܓܒܢܐ. ܐܢܐ ܐܕܝܘܡ ܝܕܥ ܠܝ ܐܢ ܡܢܕܝܢ̈ܐ ܕܚܙܚ ܠܗܘܢ ܚܕ ܚܕ ܓܗܐ ܩܪܝܒܝܐ ܩܡ ܥܝܢܢ، ܘܝܥܢܝ ܚܫܒܚ ܪܒܐ ܝܢܐ ܩܪܝܒܝܐ، ܝܢܐ ܦܘܠܚܢܐ ܕܡܪܢ ܝܫܘܥ ܡܫܝܚܐ ܩܐܠܢ. ܘܐܢܐ ܚܙܐ ܠܝ ܡܢ ܩܨܬܐ ܕܐܕܝܘܡ ܕܩܪܝܐ ܠܢ، ܟܡܐ ܡܪܢ ܝܫܘܥ ܡܫܝܚܐ ܒܚܘܒܐ ܓܘܪܐ ܩܬܢ ܟܐ ܗܝܪܢ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܘܠܐ ܫܒܩ ܠܢ ܗܡܫܐ. ܒܗܝܒܝ ܝܘܚ ܐܘܦ ܐܚܬܘܢ ܝܠܦ ܠܘܟܘܢ ܚܕ ܡܢܕܝ، ܚܙܚ ܠܘܟܘܢ ܫܒܘܥܐ ܕܒܐܬܝܐ ܝܠܗ. ܦܘܫܘܢ ܒܫܝܢܐ. ܗܕܝܐ ܡܛܐ ܠܗ ܥܕܢܐ ܕܬܪܨܬܐ. ܘܢܘܕܘܢ ܓܘ ܒܝܬܐ ܩܕ ܚܙܝܬܘܢ ܡܘܕܝ ܩܠܐ ܣܘܕܢܐ ܝܠܗ ܝܐ. ܐܝ. Cut.